လာပြီ လာပြီ လာပြီ။ ဟိုမှာ ဟိုမှာ။ ငါဆွဲမရဘူးကွာ။ တိုက်လေယာဉ်ဆို တအားမြန်တယ်လေ။ ဝေးကြီးဟာ ဝေးကြီး။ အဲ့မှာဝင်ထား။ ဟိုမှာ ဟိုမှာ ဟိုမှာ။ အနီရောင် အနီရောင်။ အခုသူတို့ကတကုန်း၊ အခုလေယာဉ်ပျံနှစ်စီးနဲ့ပါ ပြန်လာပြေးသွားပြီ။ ဟိုမှာ ကျွန်တော်တို့ ဘယ်လိုပြောမလဲ၊ နေရာယူထားတဲ့ နေရာတွေအကုန်လုံးကို သူတို့ ဘာလဲ၊ စက်သေနတ်နဲ့ပစ်တယ်၊ နောက်မှ သူတို့ဗုံးကြဲတယ်ပေါ့နော်။ Rocket တွေနဲ့ချသွားတယ်။ အဲ့ဒီ တပ်တွေက ဟိုမှာ ငါကြည့်ပြီးတော့ ဗျိုင်းကောင်က ဒီကဖြတ်ခဲ့သေးတာ။ ဒီကကောင်းကြတာ။ လောင်း ဟိုဘက်ပြန်ခွေးတာ။ ဟိုမှာ ဟိုမှာ။ ဒီလိုဝိုက်တာပဲလေ။ ဝိုက် ဝိုက်ပြီးချတာလေ။ ဒီလိုဝိုက်တာပဲ လိုက်ကုန်းပါပဲ။ ပြီလား။ ရလို့ရတာ။ ငါပဲကြည့်တာဆဲ ငါပဲကြည့်တာဆဲ။